ܘܐܕܝܘܡ ܝܠܗ ܝܘܡܐ ܬܪܝܢܐ ܕܐܗܐ ܚܘܦܛܐ. ܓܘ ܬܪܥܐ ܕܡܥܙܘܙܐ ܓܡܝܪܘܬܐ ܫܘܬܐܣܝܬܐ ܘܡܚܝܕܬܐ ܕܦܘܠܚܢ̈ܐ ܐܬܪ̈ܝܐ ܠܫܪܝܐ ܩܛܪ̈ܐ ܐܩܢܘܡܝ̈ܐ ܘܟܢܘܫܝܝ̈ܐ، ܩܛܪܗ ܘܙܝܪܘܬ ܣܘܪܛܐ ܒܥܘܕܪܢܐ ܥܡ ܘܙܝܪܘܬ ܡܠܦܬܐ ܥܠܝܬܐ ܠܠܘܡܕܐ ܝܘܠܦܢܝܐ ܩܕܡܝܐ ܠܫܪܝܐ ܩܛܪ̈ܐ ܕܒܛܝܠܘܬܐ ܘܦܩܝܪܘܬܐ، ܒܡܫܘܬܦܬܐ ܕܚܕ ܡܢܝܢܐ ܡܢ ܓܒܢ̈ܐ ܚܘܟܡܝ̈ܐ ܘܡܡܬܠܢ̈ܐ ܕܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ. I'm very happy to have participated in this conference. ܐܢܐ ܪܒܐ ܝܘܢ ܚܕܝܐ ܕܡܫܘܬܦܢ ܓܘ ܐܗܐ ܠܘܡܕܐ ܐܢܢܩܝܐ ܕܗܘܐ ܠܗ ܓܘ ܬܦܩܝܬ̈ܐ ܘܡܚܠܦܬܐ ܕܪܥܝܢ̈ܐ ܒܘܬ ܡܠܘܐܐ ܕܦܩܝܪܘܬܐ ܘܒܛܝܠܘܬܐ. يختتم اليوم الخميس 7 من أيار 2026. ܚܬܡܐ ܝܠܗ ܐܕܝܘܡ ܚܡܫܒܫܒܐ 7 ܒܐܝܪ 2026، ܠܘܡܕܐ ܝܘܠܦܢܝܐ ܩܕܡܝܐ ܠܫܪܝܐ ܩܛܪ̈ܐ ܕܒܛܝܠܘܬܐ ܘܦܩܝܪܘܬܐ، ܕܦܝܫ ܠܗ ܩܛܝܪܐ ܒܥܘܕܪܢܐ ܒܝܢ ܘܙܝܪܘܬ ܡܠܦܬܐ ܥܠܝܬܐ ܘܘܙܝܪܘܬ ܣܘܪܛܐ، ܘܒܡܫܘܬܦܬܐ ܪܘܝܚܬܐ ܡܢ ܪ̈ܫܢܐ ܕܒܬܝ ܨܘܒܐ ܥܝܪ̈ܩܝܐ ܐܢ ܚܘܟܡܝ̈ܐ ܐܘ ܕܝܠܢܝ̈ܐ، ܥܡ ܩܢܛܪܘܢ̈ܐ ܕܦܘܠܨܝ̈ܐ ܘܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ. ܘܢܝܫܐ ܡܢ ܐܗܐ ܠܘܡܕܐ ܝܗܘܐ ܡܩܘܝܬܐ ܕܐܣܘܪܐ ܒܝܢ ܫܘܬܐܣ̈ܐ ܝܘܠܦܢܝ̈ܐ ܕܝܠܗܝ ܒܬܝ ܨܘܒܐ ܥܝܪ̈ܩܝܐ ܘܒܝܢ ܫܘܬܐܣ̈ܐ ܕܕܘܠܬܐ، ܩܕ ܐܬܝ ܦܠܛ̈ܐ ܘܡܚܫܚܝܬ̈ܐ ܐܢܢܩܝ̈ܐ. من أهم ما ظواهر هذه البطالة هي ظاهرة الفقر. ܗܠܒܬ ܦܩܝܪܘܬܐ ܩܘܡܐ ܕܗܘܝܐ ܦܩܝܪܘܬܐ ܙܘܙܢܝܬܐ ܐܘ ܗܘܝܐ ܡܪܬ ܪܒܐ ܒܘܥܕܐ. ܘܐܗܐ ܦܩܝܪܘܬܐ ܡܪܬ ܪܒܐ ܒܘܥܕܐ ܝܠܗ ܦܩܝܪܘܬܐ ܬܪܒܝܬܢܝܬܐ ܘܚܘܠܡܢܝܬܐ، ܘܟܠ ܡܐ ܕܝܠܗ ܐܣܝܪܐ ܒܬܫܡܫܝܬ̈ܐ ܕܚܘܦܛܐ ܐܩܢܘܡܝܐ. ܠܗܕܟܐ ܦܠܚܐ ܝܠܗ ܘܙܝܪܘܬ ܣܘܪܛܐ ܥܡ ܘܙܝܪܘܬ ܡܠܦܬܐ ܥܠܝܬܐ ܠܫܪܝܐ ܩܛܪܐ ܕܒܛܝܠܘܬܐ ܘܦܩܝܪܘܬܐ، ܘܩܛܪܐ ܕܒܨܘܪܘܬܐ ܕܡܗܝܪܘܬܐ ܕܥܠܝܡ̈ܐ ܥܝܪ̈ܩܝܐ. ܠܗܕܟܐ ܣܢܝܩܬܐ ܝܠܗ ܡܙܝܕܬܐ ܕܡܗܝܪ̈ܘܬܝܗܝ ܩܕ ܡܨܝ ܡܫܘܬܦܝ ܓܘ ܫܘܩܐ ܕܦܘܠܚܢܐ. شاركنا صباح هذا اليوم في وقائع افتتاح المؤتمر العلمي الأول لمعالجة ظاهرتي البطالة والفقر في العراق. ܡܫܘܬܦ ܠܢ ܐܕܝܘܡ ܓܘ ܠܘܡܕܐ ܝܘܠܦܢܝܐ ܩܕܡܝܐ ܠܫܪܝܐ ܩܛܪܐ ܕܒܛܝܠܘܬܐ ܘܦܩܝܪܘܬܐ ܓܘ ܥܝܪܩ. ܘܐܗܐ ܠܘܡܕܐ ܝܘܠܦܢܝܐ ܡܘܪܝܙܐ ܝܠܗ ܒܝܕ ܘܙܝܪܘܬ ܣܘܪܛܐ ܘܘܙܝܪܘܬ ܡܠܦܬܐ ܥܠܝܬܐ، ܘܢܝܫܗ ܝܠܗ ܡܦܠܚܬܐ ܕܪܒܐ ܐܘܪ̈ܚܬܐ ܕܒܘܨܝܐ ܝܘܠܦܢܝܐ ܠܝܕܥܝܐ ܥܠܬ̈ܐ ܕܒܛܝܠܘܬܐ ܘܦܩܝܪܘܬܐ، ܠܚܙܝܐ ܫܪܝܐ ܒܢܝܐ ܥܠ ܐܣܐ ܝܘܠܦܢܝܐ. ܘܐܢܐ ܚܕ ܒܣܗܡܐ ܕܓܢܝ ܡܫܘܬܦ ܠܝ ܒܚܕ ܒܘܨܝܐ. ܢܝܫܐ ܕܐܗܐ ܠܘܡܕܐ ܝܗܘܐ ܕܪܫܬܐ ܕܣܝܣܐ ܘܚܘܪܙܐ ܕܡܒܨܘܪܐ ܡܢ ܒܛܝܠܘܬܐ ܘܦܩܝܪܘܬܐ، ܘܝܗܒܠܬܐ ܕܡܚܫܚܝܬ̈ܐ ܕܐܬܝ ܠܥܒܕܐ ܘܡܛܘܪܢܝ ܡܢ ܩܐܡ ܕܚܝܘܬܐ ܒܚܕܐ ܐܘܪܚܐ ܝܘܠܦܢܝܬܐ ܘܐܟܕܝܡܝܬܐ. ܝܘܣܦ ܥܒܕܝܫܘܥ، ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܡܢ ܒܓܕܕ.